ที่นี่เจ้ากระเทงเวลีสุปาเอดาตาตาหน้าเหมือนตาหนูมาเจ้ามาบ่เนาะดาโมบีมาชีเอเจ้ามาลาบิโอกระเทงคิมจิตาบาปีติဖြစ်တယ်ဗောเนาะဒီရောက်มาတွေ့ရလူတွေကလည်းအများကြီးပဲလူရလည်းအများကြီးပဲလူရှင်တွေကအများကြီးပဲဖယားမှာတိမ်ဗောเนาะတိမ်လူอ่ะအများဆုံးပြီးလို့ရှင်တိမ်ငန်းမှာဆိုกระเทงဗောเนาะกระเทงခင်းတာအများဆုံးနောက်နှစ်တွေနောက်နှစ်တွေမှာလည်းဒီထက်ပိုလူနိုင်အောင်調査ပါအောင်ပါပါလို့เสียเวมาปุโรราสเวปังลีวาเมมีทรกาวมอบาปัสเสทายาราปิปิรีเลกาวมอบาปัสเสทาပါဘောเนาะဒီနေ့ကျောက်ကထိန်ပွဲလေးဖြစ်ပါရဲ့ဒါတတနာဝန်တာနူမကြောက်ပါဘောเนาะဒါမှော်ပြီးမှရှိရဲ့ကျောင်းမှာလာပြီးတော့ကထိန်ခင်းဖြစ်တာပါကထိန်ဆိုတာလဲဒါတနေ့မှတစ်ခါခင်းရပါဘောเนาะအရင်ကထိန်နေဟိုကကျောက်မင်းတို့အဖိုးရဲ့ကျောင်းမှာဘောเนาะတညင်ရွှေစည်ကျောင်းမှာခင်းနေကြဒါပေမဲ့အဖိုးကဒီနေ့နေမကောင်းဖြစ်တော့ဒီနေ့ကဒီကျောင်းမှာဘောเนาะဘုံဘုံကလည်းရင်းနေရောဘုံဘုံကလာခင်းလို့ရရဲ့ဆိုပြီးတော့လာခင်းဖြစ်တာပါရှင်ဟုတ်တယ်စုပေါင်းဘုံကထိန်လေးဘောเนาะโอ้ดาดาสุนีจ้าจ้องเนาะบ่ฮู้บ่เนาะพุ่งๆเนี่ยอ่ะมินูอ่ะไพรท์ไดลงติไพรท์ไดลงตัวพุ่งๆเนี่ยตะคาๆส่งเลยบ่เนาะส่งเนาะไลน์บอร์ดนี่พุ่งๆอ่ะกระถิ่งป้วยเล่ชื่อเด้ผิดไปเอหลูจินหลูลุยายเลยสุบิ้วลาหลูผิดตาบ่ปีติဖြစ်တယ်ဗောနော်ဒီရောက်မှတွေ့ရလူတွေကလည်းအများကြီးပဲလူရလည်းအများကြီးပဲလူရှင်တွေကအများကြီးပဲလူများတဲ့လူရှင်တွေပုံများကြီးဗောနော်ကိုတက်အများကြီးလူရဲ့လူရှိသလိုတက်နိုင်သလောက်လူရဲ့သူတွေလည်းအများကြီးရှိရဲ့မင်းတို့လည်းတက်နိုင်သလောက်ပါဝင်ထားရဲ့ဗောနော်ပြီးတော့ရွှေမိုးဝင်မိုးကြီးလည်းရွာလူတွေအများကြီးဆိုတော့ပြောဖို့ညံကောင်းပါရဲ့လို့အဲဒီနေ့လာတော့ဗောနော်ဒါတိမ်လုံနေရလဲတွေ့ရဒါဆိုရင်ဟိုဖယားမှာတိမ်ဗောနော်တိမ်လူကအမျက်ဆုံးပြီးလို့ရှင်တိမ်ငန်းမှာဆိုကထိန်ဗောနော်ကထိန်ခင်းတာအမျက်ဆုံးအဲ့တော့ဟိုဒီเจ้าကတိမ်လဲလုံနေရတွေ့ရအမေကလည်းတွေ့ရတတ်နိုင်တလောက်လေးပါဝင်မယ်ဆိုပြီးဆုံးဖြတ်ထားတယ်အဲပြီးလို့ရှင်အဲဒါဒီမှာကျတော့ပြီးတော့တိမ်စင်းလောက်နေတိမ်စင်းလောက်နေကျတော့အေးတန်ငါ35ပါ35ပါအစာလေးနဲ့ဒီရှားလေးလူဖြစ်ပါရဲ့ဟုတ်ဒီတက်ဖယားကြွမယ်เออตังค์เราจั่วละพี่ล้อมากระเทยอ่ะจ้ะเนี่ยต้ายหมดเนาะหนูมะม้วยกินเนี่ยอ่ะอพูเจ้ามาคีนนี่จ้ะอเมรูอ่ะมောင်นม้า9รอบปะเนาะมောင်นม้านี่สู่พี่แล้วตรุคีนนี่จ้ะหนูเงยๆเลี้ยจี้ลาได้สิปะเนาะมะเนติกะที่สะไตคีนเนี่ยปะเนาะนี่จ้ะมาอพูอ่ะเนเน่นี่ไม่ก้าวขึ้นนี่รู้ตู้เจ้ามาไม่ลงไหนรู้ไม่คีนผิดตาปะเนาะติดท้ายคีนนี่จ้ะสู่ว่าบลูบอกมั้ยอะยิงจ้ะกูอเมียวอีเนี่ยคีนนี่จ้ะสู่อเมียวอีเปลี่ยนส่งเนี่ยนี่แหละผิดติปิรู้ရှင်กระเทยโซติอ่ะมะล่ะရှင်มุงมุงก็เลยยัวแล้วเจ้ามากูอเมียวอีเว้ยสิเออเปียวหมดกันมาเลยဒါငငယ်ရဆိုရင်တော့ရှီဝိုးမျိုးရရအပြောဆုံးပဲပေါ့ဗောနော်ဘာလို့လဲဆိုတော့ကိုကကောက်ရဝဒနာပါပြီးအဲအိမ်ကိုအမေကိုအဖေကိုလည်းပေးစရာမလိုလေကိုကဆူပြီးကြိတ်ဆူထားလို့ရရဆိုတော့ငငယ်လေးငငယ်ကြတော့ရှီဝိုးမျိုးရရပြောပဲအကုန်လိုက်ကောက်တာတရားလုံးနေတချို့ဆိုတရားလုံးနေပါတချို့ဆိုပေါက်ပေါက်နေပါအဲ့လိုမျိုးပဲပေါ့နော်တရားလုံးနေလိုက်ကောက်ပတ်စံနေလည်းလိုက်ကောက်အဲဒီခါကျန်ကိုမရရင်ကိုအမျိုးကြီးစီကတော့တောင်းနေအဲတပီးမရသေးလို့တရားလောက်ပေးပါအဲ့လိုမျိုးပေါ့နော်အဲ့လိုမျိုးအပြောဆုံးချိန်လေးပါအဲ့တော့ဒါရှီဝိုးမျိုးကျောင်းကဘလောက်အများဆုံးရမလဲအများဆုံးကတော့9000จ่อๆบ่เนาะถ้าเลยจ่าย1000ดันนี่ไปแล้วชุดสู่เจ๊ยแต่มา50ดันนี่ต้องไปอะไรโหมิวซอนี่ล่ะย่าดาวบ่บ่กูอ่ะคลีซอติยังมะล่ะดูจี้จ่าคลีอูซาพี่แล้วกูอ่ะเวลุลุวีกောက်ดาวอะไรโหมิวถ้าจ่าย9000จ่อๆถ้าจ่าย1000นี่ไปถ้าจ่าย9000ดันติยอะไรโหมิวย่าดาวบ่สู้ดาวสู้งงๆอ่ะจ่าไอ้อ่ะอเมียก็บอกแหละนี่ไอ้อ่ะลีอ่ะละก้องเนี่ยปะสั่นวินเนี่ยซอล่ะนี่ไม่ต้องเนี่ยปะสั่นเนี่ยเท่ดาซองงงๆอ่ะปะสั่นเนี่ยเท่ๆดาถ้าเลยจ่าไอ้อเมียก็จ่าเปลี่ยนยောက်ลูกရှင်เปเปนี่ปะสั่นนี่เปพยาสิหมอตินน่ะละก้องนี่บาเลยซอตะคายังไม่ต้องอ่ะนอกต่อมาเอ่อที่ว่าหมด100โล200โลซออยู่ๆพี่ก็ต้องทําဒါက
จ้ากระทิงเจ้าด่าแม่มาอยู่ยาเทียอลูตะกูบ่เนาะอารมณ์แม่ไอ้มากูไหนมาเค้นไหนเนาะกูမျိုးเอกเห็นตัวจ้าสิเอะแล้วแม่ๆแม่มาลูกแม่อารมณ์อ่ะกระทิงป่วยอยู่ตัดจ้าเลยตะนั้นเราปองวินจ้าก็เลยตุ้ยยาเลยบ่เนาะอะแล้วแม่มาอยู่ยาไม่เป็ดลูกไปจ้าเอะตะบุเดียวชินสิอาสาวันตาเลยบ่เนาะกูแลไลน์บ่มาตุ้ยเอะกูမျိုးดิหลูดาตะไงเจ็ดเนี่ยหลูดาสวยจี้มวยจี้หลูดาตุ้ยอ๋อบ่เนาะวันตาเลยน้องเน็ดดิน้องเน็ดดิมาแลดีแท้ปูหลูนายอ๋อจุซาบ่ออ๋อมาบ่าLove you, love you, love you, love you.